हेलो डियर स्टूडेंट, वेलकम टू आवर चैनल। आज पूर्व क्लास रे आम एभव ओभर एपर्यंत जाइए। आज आम अंडर बिलो एंड बिनेथ पर्यंत बिनेथ टू पढ़ा। अंडर कौन इंडिकेट्स ए पोजिशन लोअर देन है से कौन करे माने गोटे पोजिशनटा माने गोटे तले बुझा लोअर देन माने अंडर अर्थ तले आम जाने इट ऑल्सो मीन्स डायरेक्टली बिलो है तल अर्थ को बुझे देखा। एग्जांपल द कैट इज सिटिंग अंडर द टेबल। बिराटी टेबल तले अच्छे है बसी। ही इज सिटिंग अंडर द ट्री गछ तले। सी इज क्यारिंग हार हैंडबैग अंडर हार आर्म। से तार हैंडबैग टी को तार बाहु तले धरी। ही हाइड हिज फेस अंडर द बेड क्लथेस है ता फेस टी को ता ब्लेड जो तार बेड क्लथेस रे कौन कर मुँह टी लुचाई है। अंडर इज ऑल्सो फिगरेटिवली यूज टू मीन लेस दैन है। लेस दैन अर्थ अंडर व्यवहार देख। चाइल्ड अंडर द एज ऑफ 5 है जमी आम एभव आम ग्रेटर दैन पढ़ते नंबर रे लेस दैन आम अंडर लगे। 5 कैन नॉट बी एडमिटेड टू दिस स्कूल तार 5 वर्ष तल जो चिल्ड्रेन बयस से स्कूल एडमिट करें ना है। हिज इनकम हर मंथ इज अंडर 5000 रुपी मासक तार 5000 तले दरमा। ही हैज अबाउट 50 वर्कर्स अंडर हिम है अंडर 50 जन वर्कर अच्छा। इट शोज हिज अथॉरिटी और पावर है। बिलो तापर जा इट मीन्स लोअर दैन। बिलो कहले लोअर दैन को बुझेबा। व्हेन दी सन सेट इट गोज बिलो द होराइजन है। जिते सूर्य अस्त हो जाए यहाँ कौटी पड़े बिलो होराइजन हाँ बुझे हो। तो जिते सनसेट हो जाए सूर्यास्त हो जाए है ये बिलो अर्थ बुझे लोअर दैन अर्थ बुझेगा। नेक्स्ट जा नेक्स्ट कौन कौन साल आई राइट माय नेम बिलो द लाइन। मो ना को लाइन तो लिखिपारि कि बुझेगा। योर वर्क इज बिलो द एवरेज है एवरेज रु बिलो तुम वर्कटा। ही मस्ट बी बिलो 60 इयर्स ऑफ एज है 60 इयर तले बयस है। बिनीथटा कौट लगुच देख एवं जानले कौन बिलो अंडर ये जानले। इट मीन्स डायरेक्टली अंडर समथिंग पूरा कौन डायरेक्टली सी है समथिंग अंडर थी टू और इन ए लोअर पोजिशन दैन समथिंग। दी डॉल्फिन डिसअपियर्ड बीनीथ द वेव्स। द ग्राउंड वाज स्लिपरी बीनीथ हार बुझेगा। तो डायरेक्टली कौन अच्छी तले अच्छी ये दुटा लाइन बुझे। इट इज यूज फिगरेटली भी टू मीन ए लोअर और लेस इंपोर्टेंट जॉब पोजिशन एंड रैंक। सी हैज मैरिड बीनीथ हार है। ही रिगार्डेड प्राइम मिनिस्टरशिप इटसेल्फ हैज बीनीथ हिज डिग्निटी। तो यहाँ कौन बुझेगा फिगरेटिवली टू मीन ए लोअर और लेस इंपोर्टेंट जॉब क्या पोजिशन कि रैंक है रैंक तले। रिगार्डेड प्राइम मिनिस्टरशिप इटसेल्फ हैज बीनीथ हिज डिग्निटी ता पावर पोजिशन रैंक ये अर्थ यहाँ बुझे है। तापर थ्रू कोड लगे। इट मीन्स एंटरिंग एट वन साइड ऑन वन सरफेस इटीसी एंड कमिंग आउट एट द अदर। द रोड गोज थ्रू द फॉरेस्ट है रोडटा फॉरेस्ट कौन है वन साइड वन साइड अच्छी कहवा कथा। द महानदी फ्लोज थ्रू ओडिशा बुझेगा वन साइड रे महानदी फ्लोज थ्रू ओडिशा। इट इज ऑल्सो फिगरेटली बी यूज्ड। ही हैज कम थ्रू मेनी हार्डशिप है फिगरेटिवली ये यूज होता है। आक्रॉस कौन इट मीन्स फ्रॉम वन साइड टू अदर। देयर इज ए ब्रिज आक्रॉस द रिवर वन साइड टू अदर अर्थ में मन रखी आक्रॉस व्यवहार कराए। ड्र ए लाइन आक्रॉस द पेज है। इट ऑल्सो मीन्स पेज रे कौन कर गोटे लाइन ड्र करा हूँ कौन वन साइड टू अदर को। इट ऑल्सो मीन्स आर्ट ऑन द अदर साइड ऑफ आर्ट और ऑन द अदर साइड ऑफ। द हाउस इज जस्ट अक्रॉस द स्ट्रीट है अदर साइड रे अच्छी। एलोंग इट मीन्स इन ए लाइन फ्रॉम वन एंड टू अदर है। एलोंगटा कौन गोटे लाइन वन एंड टू अदर देख। ट्रीज ग्रो एलोंग द बैंक ऑफ द रिवर है नदी कूल ट्रीज गुड़ा कौन है गोटे एंड रु आउट एंड को है बढ़ी। देयर आर लट ऑफ शॉप्स एलोंग दिस स्ट्रीट है बहुत गुड़े दुकान अच्छे स्ट्रीट रे कौन अच्छी
there is a lot of shops along this street. From one end to other. Next one, it means in the direction of the length of he walked along the road. ହେଲା he walked along the road direction of the length को बुझाଉଛି behind କହିଲେ କ'ଣ ପଛରେ at or towards the back of something. It means at or towards the back of କିଛି ଜିନିଷ ପଛରେ. The boy was hiding behind a tree. There is an orchard behind the house. ବୁଝାଉଛି ହେଲା. It also means not having made so much progress as she is behind other girls in swimming in mathematics. ବୁଝିଲା not having made so much progress ସେମାନେ ପ୍ରୋଗ୍ରେସ୍ ବେଶୀ କରିନି ତ ସେଥିଲାଗି ପଛରେ ରହିଯାଇଛି. ଏଇ ଅର୍ଥରେ ମୋତେ ବୁଝେଇବ ଅଦର ଗାର୍ଲସ ଅପେକ୍ଷା. ବିଫୋର କ'ଣ ଇଟ୍ ମିନ୍ସ ଇନ୍ ଫ୍ରଣ୍ଟ ଅଫ୍ ଆଗରେ. ଦି ପ୍ରେଷ୍ଟ ଷ୍ଟୁଡ୍ ବିଫୋର ଦ ଅଲ୍ଟାର ହେଲା ଇନ୍ ଫ୍ରଣ୍ଟ ଅଫ୍ ସମ୍ମୁଖରେ. ବିଟୁଇନ୍ ଅର୍ ଏମଙ୍ଗ ବିଟୁଇନ୍ କ'ଣ ଲାଗେ ଏମଙ୍ଗ କ'ଣ ଲାଗେ ଯେମିତି ଆମେ ପଢ଼ିଥିଲେ ହେଲା ଓଭର ଆଉ ଏଭବ ଏଇଭଳି ବିଟୁଇନ୍ ଏମଙ୍ଗ ଦେଖ ବିଟୁଇନ୍ ଇଜ୍ ୟୁଜ୍ଡ when we speak of two person or thing. ଦୁଇ ଜଣ ପର୍ସନ ଦୁଇ ଜଣ ଜିନିଷ ବିଷୟରେ କ'ଣ କଥାବାର୍ତ୍ତା ହେଉଥିବେ ତ ତାହେଲେ ଏଠି ବିଟୁଇନ୍ ଲାଗେ. ଏମଙ୍ଗ ଇଜ୍ ୟୁଜ୍ଡ when we speak of three or more people. ଏଠି ଦୁଇ ଜଣ ହେଲେ ବିଟୁଇନ୍ ଆଉ ତିନି ଜଣ କିମ୍ବା ତାଠାରୁ ଅଧିକ ହେଲେ କଥାବାର୍ତ୍ତା ହେଉଥିଲେ କ'ଣ ଲାଗେ ଏମଙ୍ଗ. ଏଇଟା ମନେ ରଖିବା ମୋଷ୍ଟ ଇମ୍ପୋର୍ଟାଣ୍ଟ ପଏଣ୍ଟ ହେଲା. ଅମର ଲିଭ୍ସ ସମୱେୟାର ବିଟୁଇନ୍ ଦ ୟୁନିଭର୍ସିଟି ଆଣ୍ଡ ଦ ହସ୍ପିଟାଲ ହେଲା. ୟୁନିଭର୍ସିଟି ଆଉ ହସ୍ପିଟାଲ ଏ ମଝିରେ ସେ କୌଣସି ଜାଗାରେ ରହୁଛି. Municipality is building a new road between the police station and the railway station. ଦୁଇଟା ଜାଗା ଦେଖ ହେଲା. Luxembourg lies between Belgium, Germany and France. ହେଲା ବେଲଜିୟମ ଜର୍ମାନୀ ଆଉ ଫ୍ରାନ୍ସ ଏଇ ଜାଗା ଦେଇକି ଯାଇଛି. ଏଇଟା ଦି ସୁଇଟ୍ସ ଆର୍ ଡିଷ୍ଟର୍ବ ଏମଙ୍ଗ ଦ ଚିଲଡ୍ରେନ୍. ଦେଖ ଏଇଟା ବହୁତ ଗୁଡ଼ିଏ ତିନିଟା କିମ୍ବା ତାଠାରୁ ଅଧିକା ବୁଝିହେଲା. ତ ସେଠି ଆମେ କ'ଣ କରିବା ଏମଙ୍ଗ ଲଗେଇବା ଟିକେ ବିଟୁଇନ୍ ଲାଗିବନି ବୁଝିହେଲା. ତିନି ଜଣ କିମ୍ବା ତାଠାରୁ ଅଧିକ ଛୁଆ କ'ଣ ବାଣ୍ଟିବା ନା ଏଗନେଷ୍ଟ. ଇଟ୍ ମିନ୍ସ ନେକ୍ସଟ ଟୁ ଟଚିଂ ଆନ୍ ଅପରାଇଟ୍ ସର୍ଫେସ୍ ହେଲା. ଏଗନେଷ୍ଟ ଅର୍ଥ ନେକ୍ସଟ ଟୁ କିମ୍ବା ଟଚିଂ ଆନ୍ ଅପରାଇଟ୍ ସର୍ଫେସ୍. ଦେଖ ଦେୟାର ୱାଜ୍ ଏ ଲ୍ୟାଡର ଏଗନେଷ୍ଟ ଦ ୱାଲ୍. ଟଚ୍ କରିଥିବ କାନ୍ଥଟାକୁ ନା ନହେଲେ କ'ଣ ଆମେ ଚଢ଼ିପାରିବା କି. ହି ଇଜ୍ ଲର୍ନିଂ ଏଗନେଷ୍ଟ ଦ ୱାଲ୍ ହେଲା. ହି ଇଜ୍ ଲିନିଂ ଏଗନେଷ୍ଟ ଦ ୱାଲ୍ ହେଲା. ୱାଲ୍କୁ ଟଚ୍ କରିଛି. It means movement in the opposite direction. He is sailing against the wind. Opposite direction ହେଲା. wind ଯୋଉ ବାଟେ ତା ବିପରୀତରେ ସେ କ'ଣ ସେଲିଂ କରୁଛି opposite. It means facing each other ହେଲା. It means facing each other opposite ବସିଛନ୍ତି. There is a temple just opposite my house. ଆମ ଘର ର opposite କ'ଣ temple ଅଛି. Ram is sitting opposite ଗୋପାଳ opposite facing each other ହେଲା. Next ଆମେ ଯିବା in front of. He is standing in front of the class. He is facing the students ହେଲା in front of the class. ତାମାନେ ଷ୍ଟୁଡେଣ୍ଟ ଆଡ଼େ ଫେସ୍ କରିଛନ୍ତି. There are some trees in front of the house ହେଲା. ଏଠି କ'ଣ ବୁଝ trees are there close to in front of part of the house ହେଲା. close to. There is a man standing in front of me. ମାନେ ତିନିଟା ଆଗ ମିନିଂ ଅଲଗା ଦେଖ. ସେଥିଲାଗି ମିନିଂକୁ ବୁଝିକି ତା ପ୍ରିପୋଜିସନକୁ ୟୁଜ୍ କରିବ. ଖାଲି ସେମିତି ପଢ଼ିନେଲେ ଘୋଷିଲେ ହେବନି. I am facing the man and the man is very near to me. ଏଇଟା ଇନ୍ ଫ୍ରଣ୍ଟ ଅଫ୍ ଅର୍ଥ ମାନେ ଏଇ ଲାଇନ୍ରେ ମୁଁ ମ୍ୟାନ୍କୁ କ'ଣ କରିଛି ମୁହଁ କରିକି ଅଛି ଆଉ the man is very near to me ପାଖରେ ଅଛି. Off, cut off, from are used for direction. Off has the meaning from the surface of and down from ହେଲା. offଟା meaning କ'ଣ from the surface of ହେଇପାରେ କିମ୍ବା down from. Take the book of the table. He fell off the horse ବୁଝିଲେ. Take the book of the table. He fell off the horse ହେଲା. ତ ଏଇଟା ହେଉଛି ଘୋଡ଼ାର ତଳକୁ ପଡ଼ିଗଲା ଡାଉନ୍ ଫ୍ରମ୍ ହେଇଯିବ. ଟେକ୍ ଦ ବୁକ୍ ଅଫ୍ ଦ ଟେବୁଲ୍ ହେଲା ଫ୍ରମ୍ ଦ ସର୍ଫେସ୍ ଅଫ୍ ଏଇଟା ବୁଝେଇଲା. ବୁଝିବୁଝିଲ. ଆଉଟ୍ ଅଫ୍ ଇଟ୍ ମିନ୍ସ ଫ୍ରମ୍ ଦ ଇଣ୍ଟେରିୟର. ହି ଟୁକ୍ ଦ ହ୍ୟାଣ୍ଡକର୍ଚିପ୍ ଆଉଟ୍ ଅଫ୍ ହିଜ୍ ପକେଟ୍ ହେଲା. ହି ଟୁକ୍ ଦ ହ୍ୟାଣ୍ଡକର୍ଚିପ୍ ଆଉଟ୍ ଅଫ୍ ହିଜ୍ ପକେଟ୍. ଫ୍ରମ୍ ଦେ ର୍ୟାନ୍ ଫ୍ରମ୍ ଦ ପ୍ଲେସ୍ ଅଫ୍ ଦ ମର୍ଡର ବୁଝିଲା. ଯେଉଁଠି ମର୍ଡର ହେଇଥିଲା ସେଠି ସେ ଦୌଡ଼ି ପଡ଼ିଲା. ଫ୍ରମ୍ ଲାଗିଲା. ଆଉଟ୍ ଅଫ୍ ଦେଖ ଇଟ୍ ମିନ୍ସ ଫ୍ରମ୍ ଦ ଇଣ୍ଟେରିୟର. ହି ଟୁକ୍ ଦ ହ୍ୟାଣ୍ଡକର୍ଚିପ୍ ଆଉଟ୍ ଅଫ୍ ହିଜ୍ ପକେଟ୍. ତା ପକେଟ୍ ଭିତରୁ ସେଟା ଇଣ୍ଟେରିୟର. ପକେଟ୍ଟା କ'ଣ ଇଣ୍ଟେରିୟର ଜାଗା ନା ବୁଝିଲା. ହ୍ୟାଣ୍ଡକର୍ଚିପ୍ ମାନେ ରୁମାଲ ବୁଝିହେଲା ନେଇଗଲା. ସେଟା ଆଉଟ୍ ଅଫ୍ ଲାଗିଲା. ବୁଝି ହେଉଛି. ଟୁ ଟୁୱାର୍ଡସ୍ ଫର୍ ଆର୍ ୟୁଜ୍ଡ ଫର୍ ଡିରେକ୍ସନ୍. ଦେଖ ଟୁ ଟୁୱାର୍ଡସ୍ ଫର୍ ଏଗୁଡ଼ାକ ସବୁ ୟୁଜ୍ ହୁଅନ୍ତି କ'ଣ
ବୁଝିଗଲା ଡିରେକ୍ସନରେ ହି ran towards a safe place ହେଲା ସେ କୁଆଡ଼େ ଦୌଡ଼ିଲା ନିରାପଦ ସ୍ଥାନକୁ ବୁଝି ହି threw a ball to the children ହି threw a stone at the dog ଦେଖ ଷ୍ଟୋନ୍ ଫୋପାଡ଼ିଲା ବେଳକୁ ଡଗ୍ 8 ଲାଗିବ କିନ୍ତୁ ବଲ୍ ଫୋପାଡ଼ିଲା ବେଳକୁ ଚିଲ୍ଡ୍ରେନ୍ 2 ଲାଗିବ ବୁଝିହେଉଛି ତ ମାନେ ମିନିଂ ଟିକେ ଚେଞ୍ଜ ହେଇଗଲେ ଆଉ ମିନିଂ ଅନୁସାରେ ତ ପ୍ରିପୋଜିସନ୍ ବସାଇବ ହି ଲେଫ୍ଟ ଫର୍ ହୋମ୍ ସେ ଘରକୁ ଫେରିଲା ଏଠି ଫର୍ ଲାଗିବ ଦେଖ 2 ହବନି ବୁଝିହେଉଛି ହି ସେଟ୍ ଅପ୍ ଫର୍ ଲଣ୍ଡନ ହେଲା ସେ ସେଟ୍ ଅପ୍ କ'ଣ ହେଲା ଲଣ୍ଡନ ସେଟ୍ ଅପ୍ ହେଲା ତାପରେ ଫର୍ ଲାଗିବ ବୁଝିହେଲା ତାପରେ ଯିବା ପିଲାମାନେ ଆମେ ଆକ୍ଟିଭିଟି 1 ଯିବା ଆକ୍ଟିଭିଟି 1 କ'ଣ କହୁଛି fill in the blanks in the following sentence with appropriate preposition ହେଲା appropriate preposition ଲଗାଇବା the young men are swimming dash the sea ହେଲା ଏଠି ବୁଝିବାକୁ ପଡ଼ିବ ଆଉ ଯେଉଁଟା ଆମ ପାଇଁ appropriate ଉପଯୁକ୍ତ ତାକୁ ଆମେ କ'ଣ କରିବା ବ୍ୟବହାର କରିବା the young men are swimming dash the sea କ'ଣ ହେବ young men are swimming in the sea ବୁଝିହେଲା ଆମେ ପଢ଼ିଛେ larger area there is a label dash in the medicine bottle ହେଲା ଗୋଟେ ଲେବୁଲ ଏଟା କ'ଣ ଲାଗିବ ଅନ୍ ଲାଗିବ ମେଡିସିନ ବଟଲ ଅନ୍ ଦ ମେଡିସିନ ବଟଲ there is a TV set dash the corner of the room ରୁମ୍ର ଗୋଟେ କର୍ଣ୍ଣର ମାନେ ଆମେ ଜାଣିଛେ ଇନ୍ ଲାଗିବ ଇନ୍ ଦ କର୍ଣ୍ଣର ଅଫ ଦ ରୁମ୍ ଲଣ୍ଡନ ଇଜ dash the Thames ହେଲା ଏଟା ଗୋଟେ ବଡ଼ ପ୍ଲେସ୍ ବୁଝିହେଉଛି ତ ଲଣ୍ଡନଟା ଏ ଥେମ୍ସର ତା ଭିତରୁ ଗୋଟେ ତ ଏଠି ଲଣ୍ଡନ ଇଜ ଅନ୍ ଦ ଥେମ୍ସ ଜନ୍ ୱାଜ ବ୍ରଟ୍ ଅପ୍ dash a farm but at the age of 60 he was sent to work dash shop ଏଇଟା ଦେଖ ଜନ୍ ୱାଜ ବ୍ରଟ୍ ଅପ୍ କୋଉଠି ନା ଅନ୍ ଏ ଫାର୍ମ ହେଲା ଜନ୍ ୱାଜ ବ୍ରଟ୍ ଅପ୍ ଅନ୍ ଏ ଫାର୍ମ but at the age of 60 he was sent to work ହେଲା ଫାର୍ମ ସେ କାମ କରୁଥିଲା ତାକୁ ସେ ଯେତେବେଳେ ଏଜ୍ 60 ବର୍ଷ ହେଇଗଲା ତାକୁ କୋଉଠିକି ପଠେଇଲା ସେ କୋଉଠି କାମ କଲା ଯାଇକି ପଠେଇଲେ ତ ସେ ଯାଇକି କୋଉଠି କାମ କଲା ନା ଇନ୍ ଏ ସପ୍ରେ ଯାଇକି କାମ କଲା ନେକ୍ସଟ ଯିବା when we visited Hyderabad we stayed dash the Josta hotel ହେଲା ଯେତେବେଳେ ଆମେ ହାଇଦ୍ରାବାଦ ଭିଜିଟ୍ କରିବାକୁ ଯାଇଥିଲୁ we stayed ସେଟା କୋଉଠି ସାଙ୍ଗେ ରହିଲେ ଆଟ୍ ଦ ଜଷ୍ଟା ହୋଟେଲ ହବ I would prefer to work dash a factory I would prefer to work factory କାମ କରିବା ମାନେ in a factory ହବ he told me that he lived dash 25 ଅଶୋକନଗର ସେମିତି ପଢିଥିଲେ ଆମେ ହେଲା ଅଶୋକନଗର 25 ଏଟା ଗୋଟେ ଜାଗା he told me that he lived at 25 ଅଶୋକନଗର ଭୁବନେଶ୍ୱର my father is employed as a cashier dash the local branch of the Allahabad bank Allahabad bank ର local branch ମାନେ in the local branch ହବ ହେଲା he was dash me at school suggested lower than ହେଲା lower than କୁ ବୁଝଉଥିବ ତାହେଲେ he was କୋଉଠି below me at school ହେଲା lower than କୁ ବୁଝେଇବ my hat fell dash a chair as I was leaving the room my hat fell କୋଉଠି ହବ under a chair as I was leaving the room he was 10 men working dash him ନା he was 10 men working ତା ତଳେ କାମ କରୁଛନ୍ତି ନା under him ହେଲା their number of workers they are standing dash the hillside they are standing by the hillside habo hillside by the hillside habo they are walking together dash the beach they are walking together along the beach kon habo along the beach he waited half an hour dash the corner of the street he waited half an hour at the corner of the street she divided the cake dash her 5 children she divided the cake among her 5 children समस्त 5 जन children हम जानी छे among 3 रो अधिक होले I can't see any difference dash these two books हैला दुटा बुक दिस ताने बिटुन लागो से तुलना करू छै ना अर्थ हो किछ ना she made him dash the front door कोडी front door माने at the front door हैला I was getting late so we set up dash home I was getting late so we set up from home he could not keep himself from falling dash the wall against the wall
ହେଲା ହି କୁଡ୍ ନଟ୍ କିପ୍ ହିମସେଲ୍ଫ ଫ୍ରମ୍ ଫେଲିଂ ଏଗେନ୍ଷ୍ଟ ଦ ୱାଲ୍। ବୁଝିହେଲା? ତାମାନେ ଆଜି ଆମେ ଏତିକି କରିଥିବା, ଆଜି କ୍ଲାସ୍ ଏତିକି ରଖିବା। ନେକ୍ସଟ ଆମେ ପ୍ରିପୋଜିସନ୍ ଟାଇମ୍ ଯିବା। ଏକାଦିନ ସବୁ ପଢ଼ିଲେ କ'ଣ ତୁମମାନେ ମନେ ରହିବନି, ମୁଁ ସେଥିପାଇଁ ଭାବୁଛି କମ୍ କମ୍ କି ପଢ଼ିବା। ବୁଝିହେଲା? ତ ତୁମେମାନେ ଘରେ ଯାଇକି ପୁଣି ଥରେ ଥରେ ପଢ଼ିବ, ହେଲେ ତୁମେ ମନେ ରହିଯିବ। ଆଶା କରୁଛି ତୁମମାନଙ୍କୁ କ୍ଲାସ୍ଟି ଭଲ ଲାଗିଥିବ। ଯଦି ଭଲ ଲାଗେ ତାହେଲେ ଲାଇକ୍ କରିବ ଆଉ ସାଙ୍ଗସାଥିମାନଙ୍କୁ ସେୟାର କରିବ। ଥ୍ୟାଙ୍କ ୟୁ।